ܫܠܡܐ ܡܦܪܓܘܢ̈ܐ ܕܬܚܪܣܬܐ ܡܪܕܘܬܢܝܬܐ. ܟܬܠܢ ܥܡܝܢܐ ܚܕ ܕܝܦܐ، ܢܝܢܘܣ ܒܕܘܪ، ܡܝ ܫܘܬܐܣܐ ܐܬܘܪܝܬܐ ܕܐܠܒܢܝ، ܟܡܢ ܒܫܝܢܐ ܐܬܬ. ܬܘܕܝ ܒܫܝܢܐ. ܟܝܒܘܟ ܕܡܬ ܒܩܡܝܬܐ ܡܢܝܐ ܐܝ ܫܘܬܐܣܐ ܘܩܝ ܡܫܪܪܟܘܢ. ܐܘ ܫܘܬܐܣܢܐ ܡܫܬܐܣ ܒܐ 2011. ܐܘ ܢܝܫܐ ܕܘ ܫܘܬܐܣܢܐ ܡܢܝܐ ܕܡܩܘܐ ܕܡܝܢܐ ܐܘ ܝܘܠܦܢܐ، ܐܘ ܝܕܥܢܐ ܥܠ ܝܪܬܘܬܐ ܘܥܠ ܗܝܘܬܐ ܕܐ ܣܘܪ̈ܝܝܐ ܐܬܘܪ̈ܝܐ. ܒܕܠܐ ܗܘ ܚܕ ܒܫܟܠ ܕܗܘܐ ܒܘ ܕܪܓܐ ܒܝܬ ܨܘܒܝܐ، ܘܗܘ ܚܕ ܡܕܘ. ܐܘܟܝ. ܦܘܪܚܢܐ. ܘܒܐܢ ܐܪܒܥܐ ܐܫܢܢ̈ܐ ܡܢ ܣܡܟܘܢ ܡܘܥܕܐ؟ ܟܝܬܐ ܕܡܝܢܐ ܐܘ ܐܝܬܪܡܝܬܐ ܪܒܬܐ، ܐܘ project ܪܒܐ ܣܝܡ، ܐܫܡܗ ܡܘܦܩ ܠܗ ܟܬܒܐ، ܫܘܬܐܣܐ ܡܘܦܩ ܠܗ ܟܬܒܐ، ܐܫܡܗ The Assyrian Heritage، ܝܥܢܝ ܐܝ ܝܪܬܘܬܐ ܐܬܘܪܝܬܐ. ܐܘ ܟܬܒܢܐ ܟܝܬܐ ܟܡܢܐ 13 ܟܬܒ̈ܐ، ܟܬܘܒܐ ܥܠ ܡܚܙܝܬܐ ܕܡܝܢܐ linguistics، ܡܘ ܠܫܢܐ، ܗܡ ܡܟܬܒ ܙܒܢܐ، ܗܡ archaeology، ܐܝ ܕܪܒܐ ܡܣܝܪܝ ܐܝ ܗܝܘܬܐ ܕܐ ܢܘܬܪ̈ܝܐ ܥܬܝܩ̈ܐ ܒܕܐ ܢܘܬܪ̈ܝܐ ܕܐܕܝܘܡ ܕܡܝܢܐ. ܐܘܟܝ. ܐܘ ܟܬܒܢܐ ܡܒܪܒܙ، ܝܥܢܝ ܒܒܪܝܬܐ ܟܠܗ. ܕܗܘܐ ܝܥܢܝ ܝܘܬܪܢܐ ܠܘ ܥܡܐ ܐܬܘܪܝܐ. ܫܦܝܪܐ. ܘܣܡܟܘܢ ܗܫ ܡܕܢ̈ܐ ܒܘܬ؟ ܣܝܡ، ܗܫ ܡܕܢ̈ܐ ܣܝܡ، ܟܝܬܐ ܐܘ ܟܬܒܐ ܕܣܘܢܬܐ ܠܘܢܕܓܪܢ. ܟܬܘܒܠܗ ܗܘ ܒܣܬܐ ܒܥܝܢܝ ܢܝܫܐ ܕܡܝܢܐ، ܐܝ ܕܪܒܐ ܡܣܝܪ ܠܗ ܐܘ ܥܡܐ ܥܬܝܩܐ ܐܬܘܪܝܐ ܒܘ ܥܡܐ ܕܐܝܕܢ ܐܕܝܘܡ. ܐܫܡܗ ܦܪܘܢ ܢܝܢܘܐ ܬܝ ܣܪܬܠܝܐ، ܐܣܝܪܝܢܐ، ܦܪܘܢ ܢܝܢܘܐ ܬܝ ܣܪܬܠܝܐ، ܝܥܢܝ ܐܢ ܐܬܘܪ̈ܝܐ ܡܢ ܢܝܢܘܐ ܗܘܠ ܣܪܬܠܝܐ. ܐܘܟܝ. ܘܗܬܐ ܣܬܐ ܟܡܥܕܪܝܢܐ، ܐܘ ܫܘܬܐܣܐ ܟܡܥܕܪ ܒܘ ܬܘܪܓܡܐ، مترجم ܠܠܫܢܐ ܐܠܡܢܝܐ ܘܐܢܓܠܝܫܝܐ، ܥܕܐ ܒܘ ܣܘܝܕܝ ܟܝܬܐ. ܐܢܐ ܚܕ ܬܪܡܝܬܐ ܚܕܐ project ܕܘ ܬܘܪܓܡܐ ܕܡܝܢܐ. ܗܝ ܣܬܐ ܣܝܡܐ. ܘܫܓܝܪ ܡܦܩܘܬܐ ܟܬܒ̈ܐ، ܟܒܝܬܘ ܣܬܐ ܡܥܕܪܢܘܬܐ ܚܕ ܫܘܬܐܣܐ؟ ܟܒܐ ܥܕܐ ܐܘ ܦܝܠܡ ܕܗܘܝ ܥܠ ܐܘ ܣܝܦܐ، ܐܕ ܫܢܬܐ ܕܣܡ ܠܗ ܥܙܝܙ ܣܥܝܕ. ܡܦܩ ܠܗ ܦܝܠܡ documentaire ܥܠ ܐܘ ܣܝܦܐ. ܗܘ ܣܬܐ ܐܘ ܫܘܬܐܣܐ ܥܒܪ ܡܥܕܪ ܠܗ ܒܡܥܕܪܢܘܬܐ ܕܙܘܙ̈ܐ. ܐܘ ܦܝܠܡ ܗܘ ܚܕ ܬܦܨܐ ܕܡܝܢܐ، ܟܝܬܐ ܐܚܪܢܐ، ܟܝܬܐ conference ܥܠ Mellanösternstudier ܒܘ ܒܝܬ ܨܘܒܐ ܕܠܘܢܕ، ܕܡܝܢܐ ܒܐ ܝܘܠܦܢܐ ܕܘ ܡܕܢܚܐ، ܥܠ ܣܝܡ ܒܘ ܒܝܬ ܨܘܒܐ ܕܠܘܢܕ، ܟܝܬܐ ܒܘ ܣܘܝܕ، ܗܝ ܣܬܐ ܡܥܕܪ ܠܢ ܒܡܥܕܪܢܘܬܐ ܕܡܝܢܐ ܒܙܘܙ̈ܐ. ܓܠܒܐ ܫܦܝܪܐ. ܘܥܕܐ ܒܚܪܝܬܐ ܡܢ ܦܠܚܢܐ؟ ܒܚܪܝܬܐ ܐܕ ܫܢܬܐ ܒܕܐ ܠܢ، ܟܬܒܐ ܠܢ، ܐܦܬܟܪ ܟܬܒܐ ܠܢ ܪܢܝܐ ܒܘ ܫܘܬܐܣܐ ܕܣܝܡܝܢܐ clip ܢܥܝܡܐ ܥܠ ܙܡܝܪ̈ܘܬܐ ܥܬܝܩ̈ܐ ܕܣܝܡ ܡܘ ܥܡܐ ܕܐܝܕܢ ܕܡܝܢܐ، ܕܟܬܒܐ ܡܙܡܝܪ̈ܘܬܐ ܕܓܘܕܐ ܕܐܝܫܬܪ، ܓܘܕܐ ܕܢܝܢܘܐ، ܒܐ ܬܡܢܝ̈ܬܐ ܗܘܐ. ܡܦܩ ܙܡܝܪ̈ܘܬܐ ܕܐ ܙܥܘܪ̈ܐ، ܘܢܝܫܐ ܕܐܝܕܢ ܡܢܘܐ، ܣܝܡܝܢܐ ܥܕܐ ܒYouTube ܟܡܢܐ ܗܘܝ ܠܗ 11 ܫܢ̈ܐ ܥܕܐ، ܡܐ 2005. ܠܚܙܐ ܠܝ clip ܚܕܝ ܥܕܐ ܕܘ ܥܡܐ ܕܐܝܕܢ ܕܟܬܒܐ ܗܘܟܐ ܡܘܣܝܩܐ ܕܐ ܢܥܝܡܐ ܕܐ ܙܥܘܪ̈ܐ، ܥܕܐ ܕܗܘܝ ܠܝ ܒܪܬܐ ܐܦܬܟܪ ܠܝ، ܡܪܠܝ ܟܠܙܡ ܐܘ ܡܝܕܢܐ ܝܥܢܝ، ܘܗܫ ܠܐ ܢܦܩ. ܡܘܟܐ ܡܪܠܢ، ܥܒܪ ܐܘ ܪܢܝܢܐ ܒܘ ܫܘܬܐܣܐ ܡܪܠܢ ܟܝܒܢ ܕܒܝܢܐ ܗܡ ܡܥܕܪܢܘܬܐ، ܘܗܡ ܐܘ ܚܒܪܝܕܝ ܡܝ ܢܥܡܘܬܐ ܣܡ ܠܗ animationer، ܣܡ ܠܗ clip ܕܡܝܢܐ. ܐܢܐ ܩܐ ܗܘܟܐ ܗܘܝ ܐܦܬܟܪ ܠܢ ܡܥܒܪܝܢܐ ܙܡܝܪ̈ܘܬܐ ܥܡ video clip، ܡܥܒܪܝܢܐ ܠܢ ܒYouTube، ܣܝܡܝܢܐ ܚܕ TV kanal ܕܡܝܢܐ خصوصي ܠܘ YouTube، ܕܗܘ ܐܫܡܗ Nineveh Kids TV. ܐܝ ܥܕܐ ܟܝܬܐ ܒYouTube ܬܪܝ clip، ܟܝܬܐ ܕܘܕܐ ܕܝܠܢ، ܘܟܝܬܐ ܬܬܐ ܬܬܐ. ܚܕ ܥܒܪ ܕܙܐ ܒYouTube ܥܒܪ ܟܬܒ Nineveh Kids TV ܕܘܕܐ ܕܝܠܢ، ܚܕ ܟܝܒܐ ܚܘܙܐ clips ܐܢܝ ܕܐ ܙܥܘܪ̈ܐ. ܘܗܢܝ ܕܡܦܪܓܐ ܥܕܐ ܒܐܢܝ ܗܢ ܡܟܡܝ ܥܠ ܐܘ ܡܝܕܢܐ؟ ܡܘ ܡܝܕܐ ܕܫܡܥܢܐ ܓܠܒܐ ܪܕܝܢܐ ܐܘ ܥܡܐ، ܝܥܢܝ ܟܡܢܐ ܐܘ ܡܝܕܢܐ ܟܠܙܡܘ، ܝܥܢܝ ܡܚܣܐ ܐܘ ܥܡܐ ܕܐܝܕܢ، ܗܢ ܐܢܐ ܣܬܐ ܡܚܣ ܗܘܐ ܠܝ، ܒܒܪܬܝܕܝ ܡܫܬܥܢܐ ܚܕ ܡܚܬܢܐ clip ܒYouTube، ܟܐܡܪ Wheels on the bus go round and round، ܒܘ ܐܢܓܠܝܙܝ، ܐܘ ܟܝܬܐ ܒܘ ܣܘܝܕܝ. ܐܢܐ ܩܐ ܟܫܡܥܢܐ ܐܝ ܕܪܒܐ ܓܠܩܬܐ ܚܒܪܐ ܘܓܝܠܦܐ. ܐܝ ܩܝ، ܝܥܢܝ، ܡܝ ܢܥܡܘܬܝܐ ܕܡܝܢܐ ܡܐ ܢܫܬܐ ܝܪܚܐ ܓܝܠܦܐ ܚܒܪܐ، ܝܥܢܝ ܟܦܗܡܝ ܘܓܠܩܬܝ، ܩܝ ܠܟ ܣܝܡܝܢܐ ܒܘ ܣܘܪܝܝܐ ܣܬܐ. ܘܟܡܢܘ غلبة ܗܘܟܐ ܒܬܟܪ ܒܘ ܡܕܢܐ ܥܘܕܢܐ ܩܕ ܕܥܒܝܪܝ ܡܦܪܓܐ ܒܐ clips. ܝܥܢܝ ܕܘ ܡܕܐ ܕܫܡܥܝܢܐ غلبة ܪܕܝܢܐ. غلبة ܫܦܝܪܐ. ܒܥܢܐ ܕܡܢܘܣܬܐ ܘܒܪܝܕܝܣܬܐ ܕܟܬ ܝܫܝܬܘ ܦܠܓܐ ܗܘܣܬܐ معجب ܠܗ غلبة ܡܕܘܢܢܝ. ܫܦܝܪܐ، ܫܦܝܪܐ. ܘܟܠܟ ܒܥܒܕܐ ܙܡܪܣܬܐ ܡܙܡܘܪܝܘܬܢܟܣܬܐ. ܐܠܘ ܟܡܢܘ غلبة مهم ܝܥܢܝ، لأنه ܝܥܢܝ ܗܘ ܐܘܫܘܬܘܣܐ بشكل ܝܥܢܝ ܘܐܝܫܬܣܬܘ ܫܒܚܘܢܐ. ܕܐܢܐ ܥܝܡ̈ܐ، ܝܥܢܝ ܡܘ ܥܘܡܪܐ ܘܟ ܒܥܒܕܐ ܘܝܠܦܘܢܐ ܕܘ ܠܫܢܐ، ܝܥܢܝ. ܘܡܘܟܐ ܟܠܘܙܡ ܒܥܬܝܕܘܬܐ، ܝܥܢܝ ܒمستقبل ܣܬܐ ܣܝܡܝܢܐ ܙܬܪ ܗܘܟܐ ܒܘ YouTube. ܝܥܢܝ YouTube، ܝܥܢܝ ܟܠ ܢܫܐ ܟܐ ܒܥܒܪܐ ܒܐ، ܝܥܢܝ ܒܒܪܝܬܐ ܟܠܗ. ܝܥܢܝ ܠܐ ܬܝܘ ܐܚܢܐ ܒܘ ܣܘܝܕ ܘܒܣ ܕܡܝܢܐ. ܝܥܢܝ ܚܕ ܒܐܠܡܢܝܐ، ܚܕ ܒܐܘܣܬܪܠܝܐ، ܚܕ ܒܐܡܪܝܟܐ، ܚܕ ܟܐ ܒܥܒܪܐ، ܝܥܢܝ بشكل ܐܢܐ ܟܠܘܙܡ مستعملينܐ ܐܘ ܡܕܢܐ ܠܫܢ ܕܗܘܐ ܝܘܬܪܢܐ ܠܘ ܥܐ ܡܕܢܐ. ܫܦܝܪܐ. ܡܢܘ ܟܠܢܐ ܗܪܟܐ، ܢܩܝ ܬܪܝܢܐ ܡܦܪܓܘܢܣܬܐ ܦܪܓܝ ܚܕ ܡܢܝ ܡܐ فيديوهات، ܡܢܘ ܦܪܓܝܢܐ ܟܝܟܐ ܕܘܕܘ ܕܝܠܢ، ܘܒܘܣ ܟܐܢܐ ܟܝܒܢ ܕܥܪܝܢܐ ܠܫܘܠܐ ܐܚܪܢܐ. ܐܘܟܝ، ܬܡܐ ܦܪܓܚܘܢ ܒܙܡܪܬܐ ܕܕܘܕܘ ܕܝܠܢ، ܟܝܡܢ ܢܛܪܝܢܐ ܠܢ ܙܡܘܪܝܘܬܐ ܐܚܪ̈ܢܐ، ܒܣ ܓܪ ܡܬܪܢܝ. ܟܝܬܘ ܚܕ ܟܠܓ ܡܚܕܪܝܢܐ، ܟܠܓ ܡܬܪܓܡܢܐ ܐܡܝܠܗ ܠܘ ܚܒܪܝܕܝ ܕܟܣܘܝܡ ܐ clip. ܒܬܪ، ܒܐܝ شكل، ܐܘ ܫܘܬܐܣܝܕܢ، ܐܘ ܫܘܬܐܣܐ ܐܘܬܪܝܐ ܕܠܒܢܝ ܟܠܙܡ ܠܗ ܡܥܕܪܢܘܬܐ. ܥܘܕܘ ܩܝܬܢ ܚܕ ܡܐ clips ܕܘܕܘ ܕܝܠܢ، Assyriska ungdomsförbundet، ܐܘ ܚܘܝܕܐ ܐܬܘܪܝܐ ܕܥܠܝܡܘܬܐ ܒܘ ܣܘܝܕ، ܡܥܕܪ ܠܗ ܒܙܘܙ̈ܐ، ܠܡܕܢܐ ܟܡܝܢܐ ܬܘܕܝ غلبة. ܒܣ ܟܠܙܡ ܠܢ ܙܬܪ، لأنه ܟܝܬܐ ܙܡܝܪ̈ܘܬܢܝ ܕܣܡܐ ܒܬܡܢܝܬ، ܣܡܐ ܡܚܕܬܐ ܥܘܕܘ ܒ2013، ܟܝܬܐ ܐܘ CD ܚܕܬܐ. ܝܥܢܝ ܐܘ ܢܝܫܐ ܕܝܕܢ ܕܡܝܢܐ ܕܣܝܡܝܢܐ ܐܘ CD ܟܠܗ. تقريبا ܟܝܒܗ 10، 12 ܙܡܝܪ̈ܘܬܐ. ܘܗܢܐ ܐܘ ܢܝܫܐ ܕܣܝܡܝܢܐ ܐܘ CD ܟܠܗ، ܠܘ ܣܝܡܝܢܐ clips ܘܡܥܒܪܝܢܐ ܒܘ YouTube. ܒܣ ܠܘ ܡܕܢܐ ܟܠܙܡ ܠܗ ܡܥܕܪܢܘܬܐ ܒܙܘܙ̈ܐ ܘܐܝ. ܘܚܕ ܩܘܒܥ ܡܥܕܪܚܘܢ، ܐܝ ܕܪܒܚܐ ܟܝܒܗ ܕܒܠܚܘܢ ܐܝ ܡܥܕܪܢܘܬܬܐ؟ ܥܘܕܘ ܟܬܠܢ ܒܕܐܦܐ، ܟܝܬܘ information ܥܠ ܟܠ ܡܕܐ، ܟܝܬܘ ܚܕ ܟܝܒܗ ܡܥܕܪ ܒܘ bankkonto، ܚܕ ܟܝܒܗ ܥܒܪ ܕܐܒܐ ܙܘܙ̈ܐ ܬܡܐ، ܟܝܒܗ ܣܬܐ ܒܘ kort ܕܘ bank، ܚܕ ܡܫܕܪ ܒܪܘܝܐ ܒܘ ܕܐܦܐ ܕܝܕܢ. ܘܟܝܬܘ ܟܠ ܡܕܐ، ܝܥܢܝ، ܐܘ ܬܠܦܘܢܝܕܢ، ܘܝܥܢܝ، ܐܘ mail ܕܝܕܢ. ܚܕ ܟܝܒܗ ܡܫܝܠ ܐܝ ܕܪܒܐ ܟܝܒܢ ܡܥܕܪܝܢܐ، ܝܥܢܝ. ܘܟܝܬܘ ܟܝܬܘܣܬܐ ܥܠܘ Facebook، ܟܬܠܢ Assyrian Dolabani Foundation. ܚܐ ܟܝܒܐ ܥܒܪ ܬܡܘܣܬܐ ܡܘܝܕ contact ܥܡܝܢܐ ܕܡܝܢܐ. ܘܐܝ ܡܥܕܪܢܘܬܐ ܡܬܡܘ ܡܝܣܘܡܐ ܕܡܝܢܐ. Okay. ܫܦܝܪܐ، ܟܩܒܥܢܐ ܛܠܒܢܐ ܠܘܟܘܢ ܬܗܢܝܬܐ ܠܦܠܚܢܐ ܕܣܡܟܘܢ ܘܟܘܫܘܪܐ ܠܡܕܐ ܕܟܝܬ ܩܡܘܬܝܟܘܢ. ܬܘܕܝ ܓܠܒܐ ܝܣܟ. ܬܘܕܝ. ܘܒܪܟܐ ܡܐ ܣܘܪܝܐ TV ܟܡܝܢܐ ܬܘܕܝ ܠܫܢܝܟܘܢ ܘܦܘܫܘ ܒܫܠܡܐ.